ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12، ܝܘܠܦܢܐ، ܦܣܘܩܐ ܪܒܝܥܝܐ، ܡܦܠܚܝܬ̈ܐ ܕܣܪܥܦܬܐ، ܣܗܡܐ ܬܠܝܬܝܐ، ܫܘܠܡܐ ܓܒܐ ܕܠܐ ܫܘܠܡܐ، ܕܪܫܐ ܬܪܝܢܐ. ܕܪܣܐ ܕܥܒܝܪܐ ܫܩܠ ܠܢ ܠܩܘܠܝܐ ܐܘܦܘܩܝܐ، ܕܐܟܝ ܡܦܠܛܚ ܠܗ ܠܩܘܠܝܐ ܐܘܦܘܩܝܐ، ܡܥܝܪܢܘܬܐ ܟܬܒ ܠܢ ܥܠ ܕܝܗ ܠܐܬܐ ܦܚܡܝܬܐ، ܐܝܓܗ ܕܕܪܓܐ ܕܥܠܝܐ ܗܘܐ ܒܘܫ ܙܘܪܐ ܡܢ ܕܪܓܐ ܬܚܬܝܐ، ܐܡܪܢ ܘܝ ܫܘܝ ܣܝܦܪ، ܐܝܓܗ ܕܕܪܓܐ ܕܥܠܝܐ ܗܘܐ ܫܘܝ ܕܪܓܐ ܬܚܬܝܐ، ܐܡܪܢ ܘܝ ܫܘܝ A ܥܠ B، ܐܝ ܥܒܕܐ ܪܫܝܐ ܕܠܥܠ ܥܠ ܥܒܕܐ ܪܫܝܐ ܕܠܬܚܬ. ܘܐܝܓܗ ܕܕܪܓܐ ܕܥܠܝܐ ܗܘܐ ܒܘܫ ܓܘܪܐ ܡܢ ܕܪܓܐ ܬܚܬܝܐ، ܐܡܪܢ ܠܝܬܢ ܠܩܘܠܝܐ ܐܘܦܘܩܝܐ. ܐܕܝܐ ܐܝܬ ܚܕܟܡܐ ܫܘܐܠ̈ܐ ܒܚܙܚ ܐܢܝ ܒܐܬܝܐ ܝܢܐ ܒܘܫ ܪܒܐ ܡܢ ܚܕ ܠܩܘܠܝܐ ܐܘܦܘܩܝܐ. ܐܦ ܐܝ ܛܘܦܣܐ ܕܐܪܒܥܐ ܓܘ ܟܬܒܐ ܐܝܬܠܢ ܐܚܢܝ. ܛܘܦܣܐ ܕܐܪܒܥܐ، ܦܬܐ ܕ134. ܐܫܟܚ ܠܩܘܠܝܐ ܐܘܦܘܩܝܐ ܠܐܬܐ ܕܐܬܝ. FX ܫܘܝ 3 X ܒܨܪ 2 ܥܠ ܥܩܪܐ 2 X ܡܪܒܥܬܐ ܝܬܝܪ 1. 3 X ܒܨܪ 2 ܥܠ ܥܩܪܐ 2 X ܡܪܒܥܬܐ ܝܬܝܪ 1. ܒܥܝ ܡܢܢ ܠܩܘܠܝܐ ܐܘܦܘܩܝܐ. ܐܚܢܝ ܐܝܓܗ ܕܫܪܚ ܡܦܠܛܚ ܠܩܘܠܝܐ ܐܘܦܘܩܝܐ، ܐܝܟ ܡܝܕܥܬܐ ܐܝܬܠܢ ܘܐܝܟ ܡܥܝܪܢܘܬܐ. ܡܥܝܪܢܘܬܐ ܒܐܡܪܐ ܝܠܗ ܓܘ ܐܬܐ ܦܚܡܝܬܐ، ܐܝܓܗ ܕܕܪܓܐ ܕܥܠܝܐ ܗܘܐ ܒܘܫ ܓܘܪܐ ܡܢ ܕܪܓܐ ܬܚܬܝܐ، ܝܢ ܫܘܝ ܗܘܐ ܒܘܫ ܙܘܪܐ. ܐܟܐ ܐܝܬܠܝ ܐܬܐ ܥܩܪܝܬܐ ܐܝܬܠܝ ܓܘ ܦܚܡܐ، ܓܘ ܦܚܡܐ ܐܝܬܠܝ ܥܩܪܝܬܐ، ܠܐ ܝܠܗ ܐܬܐ ܣܚܝܬܐ، ܐܬܐ ܣܚܝܬܐ ܐܟܐ ܐܠܬܚ ܝܠܗ ܐܬܐ ܥܩܪܝܬܐ. ܕܠܐ ܐܬܐ ܥܩܪܝܬܐ ܠܐ ܡܨܚ ܡܦܠܚܚ ܠܗ مباشر ܡܥܝܪܢܘܬܐ ܕܝܢ. ܒܫܩܠܚ ܒܐܘܪܚܐ ܕܡܝܕܥܬܐ. ܡܝܕܥܬܐ ܕܠܩܘܠܝܐ ܐܘܦܘܩܝܐ ܐܡܝܪ ܗܘܐ ܠܢ limit ܐܝܡܢ X ܩܪܒܢܐ ܒܣܝܘܡܐ infinity، ܘlimit ܐܝܓܗ ܕ X ܩܪܒܢܐ ܒܓܠܘܙܐ infinity. ܒܫܩܠܚ ܠܗ ܟܠ ܚܕ ܡܢܝܗܝ ܚܙܚ ܡܘ ܦܠܛ ܦܠܛܐ ܕܝܢ. ܐܢ ܝܠܗ ܦܠܛܐ ܒܝܬܐ ܐܘ ܠܩܘܠܝܐ ܐܘܦܘܩܝܐ، ܐܢ ܝܠܗ ܬܪܝ ܦܠܛܐ ܦܪܝܫܐ، ܟܠ ܚܕ ܡܢܝܗܝ ܝܠܗ ܠܩܘܠܝܐ ܐܘܦܘܩܝܐ. ܬܪܝ ܠܩܘܠܝܐ ܐܘܦܘܩܝܐ ܒܬ ܗܘܐ ܠܢ ܓܘ ܕܐܗܐ ܕܗܘ ܐܬܐ. ܐܟܐ ܒܫܩܠܚ ܕܐܠܦ، ܡܨܝ ܗܘܐ ܫܘܐܠܐ ܕܝܢ ܥܒܕܐ ܠܗ ܒܚܕ ܫܟܠ ܐܚܪܢܐ، ܐܡܪܐ ܛܠܢ ܒܠܚܘܕ ܐܫܟܚ ܫܘܠܡܐ، ܘܐܝܟ ܫܘܐܠ ܓܘ ܟܬܒܐ ܕܚܠ ܐܡܝܪܐ ܐܫܟܚ ܫܘܠܡܐ، limit ܐܝܓܗ ܕ X ܩܪܒܢܐ ܒܣܝܘܡܐ infinity، ܘlimit ܐܝܓܗ ܕ X ܩܪܒܢܐ ܒܓܠܘܙܐ infinity. ܚܕ ܡܢܝܗܝ ܡܬܝܐ ܬܪܝ ܡܬܝܐ ܠܗ. ܐܟܐ ܗܪ ܐܢܐ ܛܠܒ ܠܝ ܠܩܘܠܝܐ ܐܘܦܘܩܝܐ، ܡܥܢܐ ܕܝܗ ܬܪܘܝ ܓܪܓ ܡܦܠܛܚ ܠܗܝ. ܐܝܓܗ ܕܩܪܒܢܐ ܒܣܝܘܡܐ infinity ܘX ܩܪܒܢܐ ܒܓܠܘܙܐ infinity. ܩܕܡܝܐ ܒܫܩܠܚ limit ܕܐܬܐ ܕܝܢ 3 X ܒܨܪ 2 ܥܠ ܥܩܪܐ 2 X ܡܪܒܥܬܐ ܝܬܝܪ 1 ܐܝܡܢ X ܩܪܒܢܐ ܒܣܝܘܡܐ infinity، ܘܚܙܚ ܟܡܐ ܦܠܛܐ ܠܢ. ܟܠ ܚܕ ܥܕܢܐ ܐܝܓܗ ܫܩܠܚ limit، ܓܪܓ ܫܩܠܚ ܐܢܝ ܡܥܘܕܚ، ܡܚܠܦܚ مباشر، ܡܚܠܦܚ ܠܗ ܫܘܦ ܕܟܠ X infinity. ܦܝܫܐ ܠܢ ܥܠܘܠ ܣܝܘܡܐ infinity. ܐܠܬܚ ܦܝܫܐ ܝܠܗ 2 X ܡܪܒܥܬܐ، 2 infinity ܡܪܒܥܬܐ infinity ܝܠܗ، ܝܬܝܪ 1 ܗܪ infinity، ܥܩܪܐ ܕinfinity ܗܪ ܦܠܛܢ infinity. ܦܠܛ ܠܗ infinity ܥܠ infinity ܟܡܝܘܬܐ ܠܐ ܡܬܚܒܬܐ، ܓܪܓ ܩܝܡܚ ܫܪܚ ܠܗ. ܫܪܝܐ ܕܝܢ ܐܡܝܪ ܗܘܐ ܠܢ ܦܠܚܚ ܥܠ X ܡܪܚܝ ܠܗ ܒܘܫ ܓܘܪܐ ܓܘ ܬܚܬܝܐ، ܐܟܐ X ܡܪܒܥܬܐ ܝܠܗ ܓܘ ܬܚܬܝܐ، ܒܣ ܚܘܬ ܕܥܩܪܐ، ܚܘܬ ܥܩܪܐ ܕX ܡܪܒܥܬܐ ܦܝܫܐ ܠܢ X. ܝܥܢܝ ܦܠܚܚ ܥܠܝܐ ܘܬܚܬܝܐ ܦܠܚܚ ܠܗ ܥܠ X. ܦܝܫܐ ܠܢ limit ܩܐ ܥܠܝܐ ܘlimit ܩܐ ܬܚܬܝܐ. Limit 3 X ܒܨܪ 2 ܥܠ X، limit ܥܩܪܐ X ܩܪܒܘܢܐ، limit X ܩܪܒܘܢܐ ܒܣܝܘܡܐ infinity، ܐܦ ܐܟܐ ܥܩܪܐ 2 X ܡܪܒܥܬܐ ܝܬܝܪ 1 ܥܠ X، ܐܝܡܢ X ܩܪܒܢܐ ܒܣܝܘܡܐ infinity. ܫܘܝ ܡܦܠܚܚ ܠܗ ܩܐ ܥܠܝܐ، X، ܦܝܫܐ ܠܢ 3 X ܥܠ X ܒܨܪ 2 ܥܠ X. X ܩܪܒܘܢܐ ܒܣܝܘܡܐ infinity. ܘܐܠܬܚ ܥܩܪܐ 2 X ܡܪܒܥܬܐ ܝܬܝܪ 1 ܥܠ. ܐܟܐ ܐܝܬܠܝ ܥܩܪܐ، ܐܦ ܐܟܐ ܡܨܢ ܥܒܕܢ ܥܩܪܐ X ܝܢ ܠܐ ܥܒܕܢ X. ܨܦܝܝ، ܚܕ ܡܢܗܪܬܐ ܙܥܘܪܬܐ ܪܫ ܕܝܐ. ܐܪܐ X ܫܘܝ ܥܩܪܐ X ܡܪܒܥܬܐ ܐܡܝܢܐܝܬ. ܚܕܟܡܐ ܒܬ ܐܡܪܝ ܗܐ ܐܝܢ، ܕܘܙ ܝܠܗ. ܟܠܝܗܝ ܕܐܢܝ ܚܕܟܡܐ ܒܬ ܐܡܪܝ ܠܐ. ܒܚܙܚ ܐܦ ܐܢܝ ܡܓܪܒܚ ܠܗ. ܝܥܢܝ ܕܘܙ ܟܬܒܢ ܫܒܘܩ ܟܠܝܗܝ ܕܐܢܝ ܫܒܘܩ X ܒܟܡ ܥܩܪܐ ܕX ܡܪܒܥܬܐ. ܒܝܢ ܛܘܦܣܐ. ܫܩܠܚ 5 ܫܘܝ ܥܩܪܐ ܕ5 ܡܪܒܥܬܐ، ܫܘܝ ܝܢ ܠܐ؟ ܒܚܙܚ 5 ܫܘܝ ܥܩܪܐ ܕ5 ܡܪܒܥܬܐ ܥܩܪܐ ܕ25، ܦܝܫܐ 5 ܫܘܝ 5 ܦܬܚܡܐ ܝܠܗ ܦܬܚܡܐ ܬܪܝܨܐ. ܐܝ ܫܩܠ ܠܝ X، ܫܩܠ ܠܝ ܫܒܘܩ X ܡܢܝܢܐ ܣܝܘܡܐ. ܨܦܝܝ، ܕܝܡ ܓܪܒܢ ܫܩܠ ܡܢܝܢܐ ܓܠܘܣܐ. ܐܡܪܢ X ܫܘܝ ܥܩܪܐ ܕX ܡܪܒܥܬܐ. ܐܪܐ ܟܠܝܗܝ ܕܐܢܝ ܕܘܙ ܝܠܗ ܐܢ ܠܐ؟ ܒܫܩܠܢ ܓܠܘܣܐ 5. ܫܘܝ ܓܠܘܣܐ 5 ܡܪܒܥܬܐ ܚܘܬ ܕܥܩܪܐ. ܓܠܘܣܐ 5 ܐܪܐ ܬܪܝܨܐ ܝܠܗ ܝܢ ܦܘܕܐ. ܓܠܘܣܐ 5 ܥܩܪܐ ܡܪܒܥܬܐ ܦܝܫܐ ܠܝ ܐܝܐ 25. ܓܠܘܣܐ 5 ܡܪܒܥܬܐ ܚܘܬ ܕܥܩܪܐ ܦܝܫܐ ܓܠܘܣܐ 5 ܐܟܐ. ܒܣ ܐܚܢܢ ܝܕܥܚ ܐܝܐ ܦܘܕܐ ܝܠܗ. ܠܐ ܝܠܗ ܦܬܚܡܐ ܬܪܝܨܐ. ܓܠܘܣܐ 5 ܠܐ ܫܘܝ 5. ܦܠܛ ܠܗ ܦܘܕܐ ܐܟܐ. ܐܟܐ ܦܠܛ ܠܗ ܬܪܝܨܐ، ܐܟܐ ܦܠܛ ܠܗ ܦܘܕܐ. والحل ܕܐܟܝ ܡܨܚ ܕܪܣܚ ܠܗ؟ ܐܢ ܐܢܐ ܗܘܝ X ܒܘܫ ܙܥܘܪܬܐ ܡܢ 0، ܡܘܬܒ ܠܝ ܐܟܐ ܓܠܘܣܐ، ܦܠܛܐ ܐܟܐ ܓܠܘܣܐ، ܦܠܛܐ ܐܟܐ ܓܠܘܣܐ، ܦܠܛܐ ܓܠܘܣܐ، ܦܝܫܐ ܠܢ ܦܬܚܡܐ ܬܪܝܨܐ. ܡܐ ܡܚܘܨܠ ܠܢ؟ ܚܕ ܡܥܝܪܢܘܬܐ مهم. ܡܚܘܨܠ ܠܢ X ܫܘܝ ܥܩܪܐ ܕX ܡܪܒܥܬܐ ܐܝܡܢ ܕܝܠܗ X ܒܘܫ ܓܘܪܬܐ ܡܢ 0 ܕܝܠܗ ܣܝܘܡܬܐ. X ܫܘܝ ܥܩܪܐ ܓܠܘܣܐ ܥܩܪܐ ܕX ܡܪܒܥܬܐ ܐܝܡܢ ܕܝܠܗ X ܓܠܘܣܬܐ ܕܝܠܗ ܒܘܫ ܙܥܘܪܬܐ ܡܢ 0. ܐܝܐ ܡܥܝܪܢܘܬܐ ܢܡܢܫܝܬܘܢ ܠܗ ܡܦܠܚܚ ܠܗ ܘܕܐܢܐ ܫܘܐܠܐ ܕܝܢ. ܐܟܐ ܐܝܬ ܗܘܐ ܠܝ X، X ܩܪܒܘܢܐ ܝܠܗ ܒܣܝܘܡܐ infinity، ܡܕܡ ܕܝܠܗ X ܩܪܒܘܢܐ ܒܣܝܘܡܐ infinity، ܣܘܟܠܐ ܕܝܗ X ܒܘܫ ܓܘܪܬܐ ܝܠܗ ܡܢ 0، ܘܣܘܟܠܐ ܕܝܗ X ܫܘܝ ܥܩܪܐ ܕX ܡܪܒܥܬܐ. ܫܘܦܐ ܕX ܡܬܒܚ ܠܝ ܥܩܪܐ ܕX ܡܪܒܥܬܐ. ܐܕܝܐ ܥܠܝܐ X ܒܬ ܐܙܠ ܡܢ X، ܦܝܫܐ ܠܢ limit 3، X ܩܪܒܘܢܐ ܒܣܝܘܡܐ infinity، ܒܨܪ 2 ܥܠ infinity ܝܠܗ، ܐܫܬܢ ܡܦܚܠܬܐ، ܐܫܬܢ ܡܥܘܠܐ، ܟܡܐ ܕܗܘܐ ܠܗ limit ܓܪܓ ܟܬܒܢ ܠܗ ܡܥܘܠܐ. ܕܐܢ ܡܥܘܠܢ ܫܘܦܐ ܕlimit infinity ܘܕܐܢ ܠܐ ܦܝܫܐ ܠܝ X ܓܘ ܫܘܐܠܐ، ܡܥܘܠܢ ܫܘܦܐ ܕܝܗ ܙܡܪܐ ܩܡ ܝܠܗ ܗܘܝ ܠܝ ܐܟܐ. ܬܚܬܝܐ ܥܩܪܐ، ܒܬ ܐܬܢ ܥܩܪܐ ܩܐ ܟܠ ܫܘܐܠܐ، ܠܐܢ ܥܩܪܐ ܕܥܠܝܐ ܥܠ ܥܩܪܐ ܕܬܚܬܝܐ، ܥܩܪܐ ܕA ܥܠ ܥܩܪܐ ܕB ܫܘܝ ܥܩܪܐ ܕA ܥܠ B. ܒܝܢ ܥܩܪܐ ܩܐ ܟܠ ܫܘܐܠܐ ܕܝܢ. ܦܝܫܐ ܠܢ limit X ܩܪܒܘܢܐ ܒܣܝܘܡܐ infinity، ܥܩܪܐ 2 X ܡܪܒܥܬܐ ܝܬܝܪ 1 ܥܠ X ܡܪܒܥܬܐ. ܫܘܝ ܥܠܝܐ 3 ܒܨܪ، ܡܚܠܦܢ ܫܘܦܐ ܕX infinity ܦܝܫܐ 2 ܥܠ infinity ܦܝܫܐ ܠܢ 0. ܬܚܬܝܐ limit X ܩܪܒܘܢܐ ܒܣܝܘܡܐ infinity، ܦܝܫܐ ܠܢ ܡܘܙܥܢܐ ܩܐ ܬܪܘܝ، ܡܦܠܚܚ ܠܗ 2 X ܡܪܒܥܬܐ ܥܠ X ܡܪܒܥܬܐ ܝܬܝܪ 1 ܥܠ X ܡܪܒܥܬܐ. ܘܐܟܐ ܥܠܝܐ ܝܠܗ ܦܠܛܐ ܠܢ، ܦܘܢܝܐ ܕܝܢ ܦܠܛܐ ܝܠܗ 3. ܬܚܬܝܐ X ܡܪܒܥܬܐ ܒܬ ܐܙܠ ܡܢ X ܡܪܒܥܬܐ، ܦܝܫܐ ܠܢ limit ܥܩܪܐ 2 ܝܬܝܪ 1 ܥܠ X ܡܪܒܥܬܐ. Limit ܡܥܒܪܚ ܠܗ ܚܘܬܐ ܕܥܩܪܐ، ܐܝܬܠܢ ܚܕ ملاحظة ܝܐܡܪܚ ܠܗ limit ܥܩܪܐ ܕ fx، x ܩܪܒܘܢܐ ܒ a، ܫܘܝ ܥܩܪܐ limit fx ܡܢ x ܩܪܒܘܢܐ ܒ a. ܝܥܢܝ ܡܨܚ بشرط ܐܝܐ جواب ܕܝܗ ܗܘܝܐ ܒܘܫ ܓܘܪܬܐ ܡܢ صفر. ܐܟܐ ܓܝܬ ܝܠܗ ܩܪܒܘܢܐ ܒ sine infinity، ܐܘܐ ܣܝܘܡܐ ܝܠܗ ܘܐܘܐ ܣܝܘܡܐ ܝܠܗ ܬܪܘܝ، ܦܝܫܐ ܠܢ ܒܘܫ ܓܘܪܐ ܡܢ صفر، ܐܝܬܠܝ ܚܩܘܬܐ limit ܡܥܒܪܢ ܠܗ ܚܘܬ ܥܩܪܐ ܘܦܠܛܢܢ جواب ܕܝܢ ܐܟܐ ܦܘܢܝܐ ܚܙܘܡܘ ܥܠܝ ܦܠܛ ܠܗ ܬܠܬܐ، ܬܚܬܝܐ ܦܠܛ ܠܝ ܥܩܪܐ ܬܪܝ ܝܬܪ صفر ܘܦܝܫܐ ܬܠܬܐ ܥܠ ܥܩܪܐ ܬܪܝ. ܬܠܬܐ ܥܠ ܥܩܪܐ ܬܪܝ ܥܒܕܚ ܠܗ ܒܨܘܪܬܐ ܒܘܫ ܦܫܝܛܬܐ، لأنه ܬܚܬܝܐ ܠܡܢܝܢܐ ܠܐ ܦܚܡܢܝܐ، ܓܪܓ ܥܒܕܚ ܠܗ ܡܢܝܢܐ ܦܚܡܝܐ. ܥܩܪܐ ܬܪܝ، ܥܦܦܚ ܠܗ ܒܬ ܥܩܪܐ ܬܪܝ، ܒܬ ܥܩܪܐ ܬܪܝ ܦܝܫܐ ܠܢ ܐܟܐ ܬܪܝ، ܦܝܫܐ ܠܝ ܬܠܬܐ ܥܩܪܐ ܬܪܝ. ܐܝܐ ܐܝܓܗ ܕ x ܩܪܒܢܐ ܒܣܝܘܡܐ infinity. ܐܕܝܐ ܫܩܠܚ ܐܝܓܗ ܕ x ܩܪܒܢܐ ܒܓܠܘܣܐ infinity. ܒܝܬ limit ܬܠܬܐ x ܒܨܪ ܬܪܝ ܥܠ ܥܩܪܐ ܬܪܝ x ܡܪܒܥܬܐ ܝܬܝܪ ܚܕ، ܐܝܡܢ x ܕܝܠܗ ܩܪܒܘܢܐ ܒܓܠܘܣܐ infinity. ܫܘܝ. ܟܐ ܐܘܪܚܐ نفس ܕܐܘܪܚܐ ܘܦܠܚ ܥܠ x، ܥܠܝܐ ܘܬܚܬܝܐ ܦܠܚ ܥܠ x، ܦܝܫܐ ܠܢ limit ܩܐ ܥܠܠ ܘlimit ܩܐ ܠܬܚܬ. Limit ܠܥܠ ܬܠܬܐ x ܒܨܪ ܬܪܝ ܥܠ x، limit ܐܝܡܢ x ܩܪܒܘܢܐ ܒܓܠܘܣܐ infinity، ܘܐܟܐ ܠܬܚܬ ܙܐ ܦܝܫܐ ܠܢ ܥܩܪܐ ܬܪܝ x ܡܪܒܥܬܐ ܝܬܝܪ ܚܕ ܥܠ x، x ܩܪܒܘܢܐ ܒܓܠܘܣܐ infinity. ܥܠܝܐ ܡܘܙܥܚ ܠܗ ܘܡܦܠܚܚ ܠܗ ܘܡܫܪܝ ܠܗ ܬܡܐ ܐܟܐ ܗܪ ܐܝ ܒܝܬܐ ܕܝܠܗ ܒܣ مجرد ܓܠܘܣܐ infinity ܦܝܫܐ ܠܝ ܐܟܐ ܬܠܬܐ ܒܨܪ ܬܪܝ ܥܠ x، x ܩܪܒܘܢܐ ܒܓܠܘܣܐ infinity، ܘܦܝܫܐ ܠܢ ܐܟܐ ܥܠܝܐ ܬܠܬܐ ܒܨܪ ܬܪܝ ܥܠ ܓܠܘܣܐ infinity ܦܝܫܐ ܠܢ ܐܦ ܐܝ ܗܪ صفر. ܡܐ ܦܝܫܐ ܠܢ ܓܘ ܠܬܚܬ؟ ܠܬܚܬ ܐܝܬܠܢ ܐܚܢܝ x ܩܪܒܘܢܐ ܒܓܠܘܣܐ infinity، ܐܟܐ ܥܩܪܐ ܬܪܝ x ܡܪܒܥܬܐ ܝܬܝܪ ܚܕ ܥܠ ܫܘܦܐ ܕx. ܡܘܕܝ ܒܟܬܒܢ ܫܘܦܐ ܕx ܐܟܐ؟ x ܩܪܒܘܢܐ ܝܠܗ ܒܓܠܘܣܐ infinity. ܣܘܟܠܐ x ܒܘܫ ܙܥܘܪܬܐ ܡܢ صفر، ܣܘܟܠܐ x ܫܘܝ ܓܠܘܣܐ ܥܩܪܐ ܕx ܡܪܒܥܬܐ. ܝܥܢܝ ܫܘܦܐ ܕx ܒܟܬܒܢ ܓܠܘܣܐ ܥܩܪܐ ܕx ܡܪܒܥܬܐ. ܘܕܝ نفس ܦܠܛܐ ܕܝܗ ܐܟܐ ܒܣ ܓܠܘܣܐ ܙܘܕܢܬܐ، ܓܠܘܣܐ ܡܦܠܛܢܐ ܒܪܝܐ، ܘܚܪܬܐ ܦܝܫܐ ܠܢ ܓܠܘܣܐ limit x ܩܪܒܘܢܐ ܒܓܠܘܣܐ infinity، ܘܟܠܗ ܦܝܫܐ ܠܢ ܚܕ ܥܩܪܐ، ܘܐܝܐ ܦܝܫܐ ܠܢ ܐܡܪܐ ܠܢ ܐܚܢܝ ܬܪܝ ܝܬܝܪ ܚܕ ܥܠ x ܡܪܒܥܬܐ، ܘܦܠܛܢܢ ܦܠܛܐ ܕܝܢ ܒܚܙܚ ܐܚܢܝ ܦܠܛܢܢ ܥܠܝܐ ܬܠܬܐ ܠܬܚܬ ܓܠܘܣܐ ܥܩܪܐ ܬܪܝ ܝܬܝܪ صفر، ܘܦܝܫܐ ܠܢ ܓܠܘܣܐ ܬܠܬܐ ܥܠ ܥܩܪܐ ܬܪܝ، ܘܕܝܠܗ ܨܘܪܬܐ ܕܝܗ ܒܘܫ ܦܫܝܛܬܐ ܬܠܬܐ ܥܩܪܐ ܕܬܪܝ ܥܠ ܬܪܝ ܓܠܘܣܐ. ܝܥܢܝ ܦܠܛ ܠܗ ܘܕܝܢ y ܫܘܝ ܣܝܘܡܐ ܘܓܠܘܣܐ ܬܠܬܐ ܥܠ ܥܩܪܐ ܬܪܝ، ܘܫܘܝ ܣܝܘܡܐ ܘܓܠܘܣܐ ܬܠܬܐ ܥܩܪܐ ܬܪܝ ܥܠ ܬܪܝ. ܐܢܐ ܝܠܗ ܬܩܠܬܐ ܕܠܩܘܒܠܝܐ ܓܢܝܐ ܠܐܬܐ. ܐܡ ܦܚܠܬܐ ܐܫܬܚ ܡܫܪܝ ܓܢܝܐ، ܠܩܘܒܠܝܐ ܐܘܦܘܩܝܐ ܠܐܬܐ fx. ܐܢ ܛܠܒ ܗܘܐ ܡܢܢ limit x ܩܪܒܢܐ ܒܣܝܘܡܐ infinity، ܦܠܛܢܢ جواب ܐܘ ܕܝܠܗ ܣܝܘܡܐ ܬܠܬܐ ܥܠ ܥܩܪܐ ܬܪܝ، ܐܢ ܝܠܗ ܓܠܘܣܐ ܦܠܛܐ ܓܠܘܣܐ ܬܠܬܐ ܥܠ ܥܩܪܐ ܬܪܝ. ܐܝܐ ܚܙܐ ܠܢ ܓܘ ܕܐܘܐ ܫܘܐܠܐ ܬܪܝ ܠܩܘܒܠܝܐ ܓܢܝܐ، ܐܘܦܘܩܝܐ ܐܝܬ ܗܘܐ ܠܢ، ܚܕ ܡܢܝܗܝ ܦܠܛ ܠܗ ܬܠܬܐ ܥܠ ܥܩܪܐ ܬܪܝ ܘܐܚܪܢܐ ܓܠܘܣܐ ܬܠܬܐ ܥܠ ܥܩܪܐ ܬܪܝ. ܫܩܠܚ ܐܕܝܐ، ܡܟܡܠܚ ܡܠܘܐܐ ܕܝܢ. ܐܝܬܠܢ ܡܕܢ ܒܐܡܪܚ ܐܬܐ ܐܝ ܙܝܕܐ ܕܠܐ ܬܚܘܒܐ ܘܐܬܐ ܐܝ ܒܨܪܐ ܕܠܐ ܬܚܘܒܐ. ܒܐܡܪܚ ܚܕ، ܒܐܡܪܚ ܠܐܬܐ Fx ܙܝܕܐ ܕܠܐ ܬܚܘܒܐ ܒܙܝܕܬܐ ܕ x ܕܠܐ ܬܚܘܒܐ n. Limit Fx ܐܝܡܢ x ܩܪܒܢ ܠܗ ܒܣܝܘܡܐ infinity ܫܘܝ ܣܝܘܡܐ infinity. ܐܝܡܢ x ܕܝܠܗ ܩܪܒܘܢܐ ܒܣܝܘܡܐ infinity، ܦܠܛܐ ܠܝ y ܙܐ ܦܠܛܐ ܣܝܘܡܐ infinity، ܐܝ ܐܡܪܚ ܐܢܝ ܐܬܐ ܐܝ ܙܝܕܐ ܕܠܐ ܬܚܘܒܐ. مثلا ܚܕ مثال ܙܥܘܪܐ ܥܠ ܐܬܐ ܙܝܕܐ ܕܠܐ ܬܚܘܒܐ، Fx ܫܘܝ x ܡܩܦܙܬܐ. ܐܝܟ ܕܪܫܡܚ ܠܗ ܐܚܢܝ x ܡܩܦܙܬܐ، ܒܚܙܚ ܐܢܝ ܒܗܘ ܫܟܠ ܬܘܝܐ. x ܒܪܚܫܐ ܝܠܗ ܠܣܝܘܡܐ infinity، y ܙܐ ܒܪܚܫܐ ܝܠܗ. ܐܝܕܢ y ܗܘܠܗ ܒܪܚܫܐ ܠܣܝܘܡܐ infinity ܕܐܡܪܚ ܠܗ ܐܝܡܢ x ܝܠܗ ܒܪܚܫܐ ܠܣܝܘܡܐ infinity. ܐܬܐ ܐܝ ܙܝܕܐ ܕܠܐ ܬܚܘܒܐ. ܒܐܡܪܚ ܠܐܬܐ Fx ܒܨܪܐ ܕܠܐ ܬܚܘܒܐ ܒܙܝܕܬܐ ܕ x ܕܠܐ ܬܚܘܒܐ n. Limit Fx ܐܝܡܢ x ܩܪܒܢ ܠܗ ܗܪ ܒܣܝܘܡܐ infinity، ܒܣ y ܦܠܛܐ ܠܝ ܓܠܘܙܐ infinity. ܕܐܡܪܚ ܠܗ ܗܘ ܥܕܢܐ ܗܘܠܗ ܒܨܪܐ ܕܠܐ ܬܚܘܒܐ. ܚܕ مثال ܕܡܝܢܐ ܠܗ ܗܘܐ ܓܠܘܙܐ x ܡܩܦܙܬܐ. ܗܕܟܐ ܝܠܗ ܒܘܝܢܐ ܕܓܠܘܙܐ x ܡܩܦܙܬܐ. ܐܟܐ ܘܐܟܐ. ܒܚܙܝܐ ܝܘܚ ܐܟܐ ܒܪܚܫܐ ܝܠܗ، ܐܝܡܢ y ܒܪܚܫܐ ܝܠܗ ܠܓܠܘܙܐ infinity، ܐܝܡܢ ܕܝܠܗ x ܒܪܚܫܐ ܠܣܝܘܡܐ infinity. ܒܬ ܐܡܪܚ ܐܬܐ، ܐܝܐ ܐܬܐ ܝܠܗ ܒܨܪܐ ܕܠܐ ܬܚܘܒܐ. ܐܝܐ ܝܠܗ ܣܘܟܠܐ ܐܝܓܗ ܕܐܡܪܚ ܐܬܐ ܐܝ ܙܝܕܐ ܕܠܐ ܬܚܘܒܐ ܘܐܬܐ ܐܝ ܒܨܪܐ ܕܠܐ ܬܚܘܒܐ، ܙܝܕܬܐ ܕܠܐ ܬܚܘܒܐ ܘܒܨܪܐ ܕܠܐ ܬܚܘܒܐ. ܡܫܪܢ ܫܩܠܢ ܚܕ ܢܩܘܠܝܐ ܚܕܬܐ ܓܘ ܡܠܘܐܐ ܕܝܢ، ܓܘ منهج ܕܝܢ، ܫܩܝܠܐ ܝܘܚ ܐܚܢܝ ܠܩܘܠܝܐ ܥܡܘܕܝܐ ܡܢ ܦܣܘܩܐ ܬܪܝܢܐ ܘܬܠܝܬܝܐ، ܘܚܙܐ ܠܢ ܫܩܠ ܠܢ ܠܩܘܠܝܐ ܐܘܦܘܩܝܐ ܓܘ ܦܣܘܩܐ ܪܒܝܥܝܐ. ܐܕܝܐ ܒܫܩܠܚ ܠܩܘܠܝܐ ܓܢܝܐ. ܡܘܕܝ ܝܠܗ ܠܩܘܠܝܐ ܓܢܝܐ؟ ܡܐܝܟܐ ܐܬܐ، ܡܘܕܝ ܝܠܗ؟ ܐܡܪܚ ܠܐܬܐ ܦܚܡܝܬܐ Fx ܐܝܬܠܗ ܠܩܘܠܝܐ ܓܢܝܐ ܐܢ ܕܪܓܐ ܥܠܝܐ ܝܗܘܐ Fx ܫܩܠܚ ܠܗ ܐܬܐ ܦܚܡܝܬܐ Fx ܫܘܝ Hx ܥܠ Gx. ܕܪܓܐ ܕܥܠܝܐ، ܝܥܢܝ معناه ܕܪܓܐ ܕ Fx ܝܗܘܐ ܪܒ ܡܢ ܕܪܓܐ ܬܚܬܝܐ ܒܚܕ. ܐܢ ܕܪܓܐ ܕܥܠܝܐ ܗܘܐ ܒܘܫ ܓܘܪܐ ܡܢ ܕܪܓܐ ܬܚܬܝܐ ܒܚܕ، ܩܡ ܚܕܟܡܐ ܐܡܝܪ ܗܘܐ ܠܢ ܐܝܓܗ ܕܕܪܓܐ ܕܥܠܝܐ ܗܘܐ ܒܘܫ ܓܘܪܐ ܡܢ ܕܪܓܐ ܬܚܬܝܐ ܠܝܬ ܠܗ ܠܩܘܠܝܐ ܐܘܦܘܩܝܐ، ܐܟܐ ܒܬ ܗܘܐ ܠܗ ܠܩܘܠܝܐ ܓܢܝܐ. ܐܡܪܚ ܠܐܬܐ ܦܚܡܝܬܐ، ܐܬܐ ܦܚܡܝܬܐ Fx ܫܘܝ Hx ܥܠ Gx ܐܝܬ ܠܗ ܠܩܘܠܝܐ ܓܢܝܐ، ܐܝܬ ܠܗ ܠܩܘܠܝܐ ܓܢܝܐ ܐܢ ܕܪܓܐ ܕܥܠܝܐ ܗܘܐ ܒܘܫ ܓܘܪܐ ܡܢ ܕܪܓܐ ܬܚܬܝܐ ܒܚܕ. ܕܪܓܐ ܕܥܠܝܐ ܗܘܐ ܒܘܫ ܓܘܪܐ ܡܢ ܕܪܓܐ، ܪܒ ܡܢ ܕܪܓܐ ܬܚܬܝܐ ܒܚܕ. ܘܕܐܢܐ ܒܬ ܐܡܪܚ ܠܗ ܠܩܘܠܝܐ ܓܢܝܐ. ܘܕܝܢ ܒܬ ܗܘܐ ܠܗ ܠܩܘܠܝܐ. ܕܐܟܝ ܡܦܠܛܚ ܠܗ ܬܩܘܠܬܐ ܕܝܗ؟ Fx ܐܡܝܪܢ ܐܚܢܝ Hx ܥܠ Gx. ܒܩܝܡܚ ܡܩܣܡܚ ܠܗ ܦܠܝܓܘܬܐ ܝܪܝܟܬܐ. ܦܠܝܓܘܬܐ ܝܪܝܟܬܐ. hx ܡܦܠܓܚ ܠܗ ܥܠ gx. ܕܪܓܐ ܕܝܗ ܒܘܫ ܓܘܪܐ ܝܠܗ ܡܢ ܕܪܓܐ ܕܝܗ ܒܚܕ. ܐܝܓܗ ܕܗܘ ܕܪܓܐ ܕܝܗ ܒܘܫ ܓܘܪܐ ܡܢ ܚܕ، ܦܠܛܢ جواب ܦܘܢܝܐ ܦܠܛ ܠܝ ܐܬܐ ܚܛܝܬܐ. ܦܠܛܠܢ ax ܝܬܝܪ b ܐܬܐ ܚܛܝܬܐ. ܘܡܘܕܝ ܒܣ ܦܝܫܢܐ، آخر شي ܦܝܫܢܐ ܡܢܝܢܐ ܣܬܝܬܐ ܦܐܫ ܐܟܐ، ܐܦ ܗܘ ܝܠܗ c. ܝܥܢܝ ܡܐ ܩܡ ܦܝܫܠܢ ܐܝܓܗ ܩܡ ܦܠܓܢ ܦܠܝܓܘܬܐ ܝܪܝܟܬܐ، ܩܡ ܦܝܫܠܢ ax ܝܬܝܪ b ܝܬܝܪ c ܥܠ gx. fx ܫܘܝ ܦܠܛ ܠܗ ܒܗܘ شكل. ܒܐܡܪܚ y ܫܘܝ ax ܝܬܝܪ b. ܐܝܓܗ ܫܩܠܢ limit، limit ܕܝܗ ܫܩܠܢ. ܐܝܓܗ ܕܩܪܒܢ ܒ infinity، ܦܝܫܐ a ܒܬ infinity، ܦܝܫܐ ܣܝܘܡܐ infinity. ܫܩܠܢ ܣܝܘܡܐ infinity، ܝܬܝܪ b، ܝܬܝܪ b، infinity ܝܬܝܪ b ܗܪ infinity. c ܥܠ infinity، ܦܠܛܐ ܠܝ ܐܟܐ infinity ܬܚܬܝܐ، لأنه gx f infinity ܥܠ infinity ܠܐ ܦܠܛ ܠܢ ܐܝܓܗ ܕܐܡܪܚ، ܐܝܓܗ ܕܒܗܘ شكل. ܐܟܐ ܦܠܛܐ ܠܝ c ܥܠ infinity، ܦܠܛܐ ܕܝܢ صفر. ܦܠܛ ܠܗ ܠܩܘܠܝܐ ܐܦܩܝܐ ܕܝܗ y ܫܘܝ، ܟܦܘܢܝܐ ܕܝܗ fx ܫܘܝ infinity، ܦܠܛ ܠܗ نتيجة ܕܝܢ ܐܟܐ ܐܝܓܗ ܕܩܪܒܢ ܒ infinity، ܠܝܬ ܠܗ ܠܩܘܠܝܐ ܐܦܩܝܐ، ܒܬ ܗܘܝܐ ܠܗ ܠܩܘܠܝܐ ܓܢܝܐ. ܠܩܘܠܝܐ ܓܢܝܐ y ܫܘܝ، ܐܝܐ ܐܬܐ ܚܛܝܬܐ ܕܝܠܗ ܦܠܛܐ ܐܟܐ، ܐܝܐ ܝܠܗ ܬܩܘܠܬܐ ܕܠܩܘܠܝܐ ܓܢܝܐ. ܘܐܝܐ ܡܚܠ ܣܢܩܚ ܠܗ ܪܒܐ ܕܐܢܝ ܐܬܐ ܩܐ ܕܐܘܐ، ܐܘܐ ܓܗ ܐܡܪܚ ܠܗ ܠܩܘܠܝܐ ܓܘ ܦܣܘܩܐ ܬܪܝܢܐ ܠܩܘܠܝܐ ܥܡܘܕܝܐ. ܒܣ ܗܕܝܐ موضوع ܕܝܢ ܝܠܗ ܠܩܘܠܝܐ ܓܢܝܐ، y ܫܘܝ ax ܝܬܝܪ b، ܝܠܗ ܬܩܘܠܬܐ ܕܠܩܘܠܝܐ ܓܢܝܐ. بالنسبة ܠܐܢܐ ܫܘܐܠ̈ܐ ܕܝܠܗ ܕܪܓܐ ܕܥܠܝܐ ܦܚܡܝܐ، ܕܪܓܐ ܕܥܠܝܐ ܒܘܫ ܓܘܪܐ ܡܢ ܕܪܓܐ ܕܬܚܬܝܐ ܒܚܕ. ܐܕܝܐ ܒܫܩܠܚ ܚܕܟܡܐ ܛܘܦܣ̈ܐ ܡܚܙܚ ܡܦܠܛܚ ܕܐܟܝ ܝܠܗ ܠܩܘܠܝܐ ܓܢܝܐ. ܛܘܦܣܐ ܕܐܫܬܐ، ܐܫܟܚ ܠܩܘܠܝܐ ܓܢܝܐ ܠܐܬܐ ܟܐܢ ܪܫܡ ܠܗ. ܡܦܠܛ ܠܗ ܘܪܫܡ ܠܗ. ܕܐܠܦ. fx ܫܘܝ، ܘܠܗܝ ܘܠܢ 2x ܡܪܒܥܬܐ ܒܨܪ 4x، 2x ܡܪܒܥܬܐ ܒܨܪ 4x ܥܠ x ܝܬܝܪ ܚܕ. ܒܚܙܝܐ ܝܘܚ ܕܪܓܐ ܕܥܠܝܐ ܒܘܫ ܓܘܪܐ ܝܠܗ ܡܢ ܕܪܓܐ ܕܬܚܬܝܐ ܒܚܕ، أكيد ܐܝܐ ܠܝܬ ܠܗ ܠܩܘܠܝܐ ܐܦܩܝܐ، ܐܝܬ ܠܗ ܠܩܘܠܝܐ ܓܢܝܐ. ܡܦܠܛܚ ܠܗ ܬܩܘܠܬܐ ܕܝܗ. ܫܪܝܐ ܕܐܘܐ ܫܘܐܠܐ ܕܝܢ، ܩܕܡܝܐ ܕܐܡܪܢ fx ܘܠܗܝ ܘܠܢ ܫܘܝ 2x ܡܪܒܥܬܐ ܒܨܪ 4x ܥܠ x ܝܬܝܪ ܚܕ. ܐܝܐ ܠܫܪܝܐ ܥܝܕܝܬܐ ܒܫܪܢ ܒܐܘܪܚܐ ܩܕ ܥܒܕܚ ܠܗ ܐܬܐ ܚܛܝܬܐ ܒܫܪܝܐ ܕܝܗ ܓܪܓ ܥܒܕܚ ܠܗ ܒܐܘܪܚܐ ܕܦܠܝܓܘܬܐ ܝܪܝܟܬܐ. ܒܫܪܚ ܠܗ ܒܐܘܪܚܐ ܕܦܠܝܓܘܬܐ ܝܪܝܟܬܐ. ܫܩܠܚ 2x ܡܪܒܥܬܐ ܒܨܪ 4x ܥܠ x ܝܬܝܪ ܚܕ. ܐܕܝܐ ܡܦܠܚܚ 2x ܡܪܒܥܬܐ ܥܠ x. ܦܠܛ ܠܢ 2x. 2x ܡܥܦܦܚ ܠܗ ܒܘܬ ܩܕܡܝܐ، ܦܝܫܐ ܠܢ 2x ܡܪܒܥܬܐ. 2x ܡܥܦܦܢ ܠܗ ܒܣܝܘܡܐ ܚܕ، ܦܠܛܐ ܠܝ ܣܝܘܡܐ 2x. ܓܪܫܢ خط، ܒܕ ܥܒܕܢ ܒܘܨܪܐ. ܒܘܨܪܐ ܝܕܥܐ ܕܝܗ ܟܠ ܡܫܚܠܦ. ܐܝܐ ܣܝܘܡܬܐ ܘܘܐ، ܚܘܪܢ ܐܟܐ ܣܝܘܡܬܐ ܘܘܐ، ܦܝܫܐ ܠܢ ܓܠܘܣܬܐ. ܐܝܐ ܣܝܘܡܬܐ ܦܝܫܐ ܓܠܘܣܬܐ. ܐܝܐ ܦܝܫܐ صفر. ܓܠܘܙܐ 4x ܘܓܠܘܙܐ 2x ܦܝܫܐ ܓܠܘܙܐ 6x. ܠܝܬ ܠܝ ܟܘ ܣܚܐ ܚܕ ܕܡܨܠܢ ܠܗ، ܠܝܬ ܠܝ ܡܨܠܢ ܚܕ ܣܚܐ ܐܚܪܢܐ ܐܟܐ، رأساً ܐܝܐ ܡܦܠܚܢ ܠܗ. ܓܠܘܙܐ 6x ܡܦܠܚܚ ܠܗ ܥܠ أول ܣܚܐ. ܡܦܠܚܢ ܠܗ ܥܠ ܣܚܐ ܩܕܡܝܐ. ܝܠܗ x. ܦܝܫܐ ܠܢ ܓܠܘܙܐ 6. ܓܠܘܙܐ 6 ܡܥܦܦܢ ܠܗ ܒܘܬ x ܦܝܫܐ ܓܠܘܙܐ 6x. ܓܠܘܙܐ 6 ܡܥܦܦܚ ܠܗ ܒܘܬ ܚܕ ܦܝܫܐ ܠܝ ܓܠܘܙܐ 6. ܓܪܫܚ ܠܚܛ ܕܝܢ. ܐܝܐ ܓܠܘܙܐ ܦܝܫܐ ܣܝܘܡܐ، ܘܐܝ ܓܠܘܙܐ ܦܝܫܐ ܣܝܘܡܐ، ܐܟܐ ܦܝܫܐ ܣܝܦܪ، ܦܝܫܐ ܠܗ ܦܠܛܐ ܕܝܢ ܐܫܬܐ. ܘܚ ܐܡܝܪܐ ܐܚܢܝ ܡܦܠܚܚ، ܗܠ ܐܝܓܗ ܕܦܠܛ ܠܝ ܡܢܝܢܐ ܣܬܝܬܐ، ܕܝܗ ܦܠܛ ܠܗ ܡܢܝܢܐ ܣܬܝܬܐ، ܐܫܬܐ. ܐܘ ܕܦܠܛ ܠܗ ܡܢܝܢܐ ܣܬܝܬܐ، ܟܬܒܚ ܠܗ ܕܝܗ ܦܠܛܐ ܕܝܢ، ܡܘ ܩܡ ܦܠܛܢ؟ ܐܬܐ ܚܛܝܬܐ ܝܠܗ 2X ܒܨܪ ܐܫܬܐ، ܣܝܘܡܐ ܐܫܬܐ ܦܠܛ ܠܗ ܚܘܪ ܐܟܐ، ܝܥܢܝ ܦܝܫܐ ܠܗ ܝܬܝܪ ܐܫܬܐ ܥܠ gX، gX ܕܝܠܗ ܕܝܚ ܡܩܣܡ ܠܗ ܐܝ ܕܝܠܗ ܦܘܠܚܬܐ ܥܠ ܕܝܗ ܕܝܠܗ ܟܡܐ؟ X ܝܬܝܪ ܚܕ. ܐܡܪܚ Y ܫܘܝ، ܐܝܐ ܐܬܐ ܚܛܝܬܐ ܕܝܠܗ ܦܠܛܬܐ ܐܟܐ، ܕܝܠܗ 2X ܒܨܪ ܐܫܬܐ، ܐܝܐ ܝܠܗ ܠܩܘܠܝܐ ܓܢܝܐ ܠܐܬܐ. ܐܝܐ ܝܠܗ ܠܩܘܠܝܐ ܓܢܝܐ ܠܐܬܐ. ܚܕ ܪܫܡܐ ܙܥܘܪܐ ܥܠ ܕܐܝܐ ܐܬܐ. ܐܝܬܠܢ Y ܫܘܝ 2X ܒܨܪ ܐܫܬܐ، ܫܩܠ ܠܗ X ܣܝܦܪ، ܚܘܪ Y ܫܘܝ، ܕܐܟܝ ܦܪܫܡܚ ܠܗ Y ܫܘܝ 2X ܒܨܪ ܐܫܬܐ. ܫܩܠ X ܣܝܦܪ، Y ܦܠܛܐ ܠܝ ܓܠܘܙܐ ܐܫܬܐ. X ܣܝܦܪ، Y ܓܠܘܙܐ ܐܫܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܟܐ ܝܠܗ ܓܠܘܙܐ ܐܫܬܐ. ܫܩܠ X ܬܠܬܐ، Y ܦܠܛܐ ܣܝܦܪ. X ܬܠܬܐ، ܬܪܝ ܒܬܠܬܐ ܐܫܬܐ، ܒܨܪ ܐܫܬܐ ܦܠܛܐ ܣܝܦܪ. ܚܕ، ܬܪܝ، ܬܠܬܐ. ܐܟܐ X ܫܘܝ ܬܠܬܐ، ܐܘܐ ܣܪܢܐ ܕX ܝܠܗ، ܐܘܐ ܣܪܢܐ ܕY، Y ܩܡ ܦܠܛܐ ܠܝ ܓܠܘܙܐ ܐܫܬܐ، ܐܟܐ ܓܠܘܙܐ ܐܫܬܐ. ܓܪܫܚ خط منقط ܡܢ ܒܝܢ ܕܝܗ. ܐܘܐ ܪܫܡ ܠܝ ܠܩܘܠܝܐ ܓܢܝܐ ܩܐ ܕܐܝܐ ܫܘܐܠܐ. ܐܘܐ ܠܩܘܠܝܐ ܓܢܝܐ ܪܫܡ ܠܢ، ܘܐܬܐ ܕܝܢ ܕܪܣܐ ܕܐܬܐ ܒܚܝܠܐ ܕܐܠܗܐ ܒܫܩܠܚ ܕܐܟܝ ܦܪܫܡܚ ܠܗ ܐܬܐ، بالنسبة ܠܐܘܐ ܠܩܘܠܝܐ ܓܢܝܐ ܕܪܫܡܚ ܠܗ. ܒܫܩܠܢ ܚܕ ܛܘܦܣܐ ܐܚܪܢܐ، ܡܢܗܪܚ ܠܗ ܚܘܬ ܒܫܩܠܚ ܠܗ ܚܘܬ ܕܐܟܝ ܦܪܫܡܚ ܠܗ ܐܬܐ، ܐܢ ܐܕܝܘܡ ܕܪܣܢ ܦܪܩ ܠܗ، ܚܬܡ ܠܢ ܒܕܐܘܐ ܛܘܦܣܐ، ܒܣ ܪܫܡ ܠܢ ܠܩܘܠܝܐ ܓܢܝܐ. ܒܚܝܠܐ ܕܐܠܗܐ ܕܪܣܐ ܕܐܬܐ ܒܫܩܠܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܒܫܩܠܚ ܥܠ ܩܘܠܝܐ ܓܢܝܐ، ܘܡܟܡܠܚ ܠܡܠܘܐܐ ܕܝܢ ܦܪܩܐ ܡܢ ܦܣܘܩܐ، ܡܢ ܕܪܐ ܣܗܡܐ ܪܒܝܥܝܐ ܓܘ ܦܣܘܩܐ، ܣܗܡܐ ܬܠܝܬܝܐ ܓܘ ܦܣܘܩܐ ܪܒܝܥܝܐ، ܗܘ ܕܪܣܐ ܕܐܬܐ.